ཡ་ཇུ་ལེ། ང་བཀྲ་ཤིས་འཛིན་གྲུབ་ཨིན། ཏེ་ནེ་ངའི་བི་ཌིའོ་ཉན་ཐོང་གཟིགས་མཁན་ཚང་མ་ཇུ་ནང་ས་ལམ་པོ་དག་ས་ཞུས། སྔ་དྲོ་དེ་རིང་ཚང་མ་ལ་ཏེ་ནེ་ང་ཆུང་དུས་སི་མི་ཚེ་ནང་ང་ཡོད་ཙ་ན་ཏེ་ནེ་འི་ཀ་ན་འི་ཙོགས་ཤིག་ཡེ་ཟུག་ཤིག་ཡོང་ཆ་མིན་ཡ་ལེ། ཅི་ཟེར་ནོག་ད་ཊེག་ནོ་ལོ་ཇི་ཊི་ཝི་ཌི་ཊི་ཨེཆ་ཟེར་ཊི་ཝི་ཟེར། ཏེ་ན་ཡོད་ཙ་ན་རེ་ཌིའོ་མེན་ཡོང་ཆ་མིན་ཡ་ལེ། དག་ས་འི་ཀ་རེ་ཌིའོ་དང་ལག་མོ་འདུག་ཡ། ད་ནི་མ་ལབ་པོ་དེ་ང་བི་ཌིའོ་ཅོས་སེ་མ་ལབ་པོ་དོ་ཨིན། རེ་ཌིའོ་མ་ལག་མོ་འདུག། ང་ཏོང་ཕི་ཏོག་ཚག་པ་དེ་ཌི་ཊི་ཨེཆ་ཟུག་པི་ཀ་ཡོང་འདུག། མ་ལ་རེ་ཌིའོ་ཀ་ན་ཡོང་མཁན་པོ་རེ་ཌིའོ་རླུང་ལ་ཁུར་ཉན་ན་ནོག། རི་ཡ་ཁུར་ཉན་ན་ནོག། དུ་ཁུར་ཉན་ན་མོག་ཡ་ལེ། ཏེ་སོང་པ་སང་ན་ཏེ་ནེ་སྐལ་ལ་བར་དོ་དོ་ཡ་ལེ། ད་དག་ས་རེ་ཌིའོ་ཡོད་ན་སེལ་མ་ཐོབ་པ་ནོག་ཡ་ལེ། སེལ་མ་ན་ཀིར་མོ་ 1000 ཡ་ 1000 དང་ཟེར་ན་སེལ་ལ་ཐོབ་ཆ་མ་ན་མེད་པ་ནོག་ཡ། སེལ་པོ་སེལ་མི་ནོག། ད་སེར་རི་ནོག་ཡ། བི་ཇི་ལི་སེལ་པོ་མི་ནོག། སེར་རི་ནོག། སེར་ལ་གྱུར་རི་ནོག་ཡ་ལེ། ཏེ་ནེ་སྔན་མ་འི་ཀ་དུས་ཙོགས་ལ་ཡོང་ཆ་མེན། ཏེ་ནེ་འི་ཙོགས་ལ་སོ་ལར་པེ་ནལ་ཡོང་ཆ་མེན། དག་ས་དེ་སོ་ལར་པེ་ནལ་ཀ་ལེད་ཟུག་ཟུག་ཡོང་ནོག་ཡ་ལེ། དང་དེང་ཊེག་ནོ་ལོ་ཇི་དུས་ལ་དེ་གཞུང་སེར་ཀ་ལ་ཐུགས་རྗེ་ཆེ་ཡང་ཞུ་ཉམ་པོ་ཉམ་པོ་ཞུས་ཏང་དེ་ཙོགས་པོ་ས་ཆེས་པོ་ལ་ཡ་ལེ། ཏེ་ནེ་ཡ་ད་དེ་ཀ་ན་ད་དག་ས་ཇན་ནུ་རི་ཕར་ཝ་རི་ 8 ཏ་རིག་གི་ནང་འུ་ཇི་ཐོང་ཤིན་ད་དེང་། ཏེ་སོང་པ་སང་ན་འི་ཟོ་ཅིག་མི་ན་ཁའང་མ་བཏང་བ་དུས་ན་ཉམ་པོ་ཁའང་ཡུ་ཇ་ཉམ་པོ་ཁའང་གྱུར་ཇ་གྱུར་ཇ་ཆེན་ཆེན་ཨིན་ནོག་ཡ་ལེ། ད་ཉི་མ་ཤར་རིན་ཤར་རིན་ཨིན་ནོག་ཡ་ལེ། ཏེ་ནེ་ཏེ་སོང་པ་སུ་ཀུལ་པོ་སོང་ཏེའོ་སུ་ཀུལ་པོ་སོང་ཨ་སུ་ཀུལ་པོ་ད། ད་ལོ་ད་མ་འགྲུབ་དགོས་ཞག་མ་འགྲུབ་ན་ཁྲེལ་བ་ནོག། ད་གཞུང་སེར་ཀ་ལ་ཁྲེལ་བ་ནོག་ཡ། ཅི་བ་ཟེར་ན་སུ་ཀུལ་པོ་ང་ཅག་ལོ་གསུམ་ཞིག་སོང་ད་དེ་ཨ་ཞང་བོ་རེ་ཡ་ལེ། ཡང་ཕེ་ཏེ་རེ་ཡང་ཕེ་ཏེ་རེ་ད་ལོ་འགྲུབ་ཨིན་བསམ་སེ་རེ་བ་ནི་ཨིན་ཡ་ལེ། ད་ལོ་མ་ན་མགྱོགས་པ་སང་མགྱོགས་པ་འགྲུབ་དགོས་བསམ་སེ་རེ་བ་ཨིན། ཏེ་ཕྲུ་གུ་ཀུན་ཏེ་སློབ་ཕྲུག་ཀུན་ཏེ་ཡང་ད་རུང་ང་ཅག་ཨོ་ཕིས་དགོས། ཏེ་ནེ་ཡང་ན་ཀི་ཅན་ཙོགས་དགོས་ཅི་ཐོང་དགོས་དོམ་མང་པོ་ནོག། ད་རུང་དོ་ཏུས་ཏུས་སི་ཀ་ངེ་ཉན་ཐོང་པོ་ངེ་ཞ་གཞུང་སེར་ཀ་སི་ཉན་ལམ་ཚུགས་པ་འཕྲོད་ཅུན་སེ་རེ་བ་ཨིན་ཡ་ལེ། དྲང་པོ་དྲང་པོ་ཁོ་རང་པོ་ཡང་ལོག་པར་མ་ན་མེན་མཁན་ཅིག་ང་ཞུ་མེད། ཡོད་མཁན་པོ་ཡོད། སལ་མཁན་པོ་ལ་ཐུགས་རྗེ་ཆེ། མ་སལ་མཁན་པོ་ཅང་དགོས་དོམ་འདུག་ཟེར་ནས་ཅང་ཞུ་བ་ཕུལ། ཏེ་སྔན་མ་འི་ཙོགས་ལ་རྩེ་གི་དར་པལ་བཀབ་ཆ་མེན་ཡ་ལེ། ད་དེ་ཉན་ཐོང་པོ་དེ་བོ་དར་པལ་པོ་ཅི་ཡོད་ཀ་ན་ཁ་པང་པ་ལྷ་མོ་ཆ་ནོག་ཡ་ལེ། ཏེ་ནེ་ར་བ་དེ་ཤུ་སེར་པོ་ཅི་བ་བཀབ་བ་ནོག། ཏེ་ནེ་དེའུ་ལང་ཡང་ཁ་པང་ཆ་ལ་ལྷ་མོ་ཆེ་ཟོག་ཡ་ལེ། ཏེ་ནེ་དར་པལ་སྔོན་པོ་ཅི་བ་བཀབ་ནོག། སྔོན་པོ་དེ་ཡང་ད་མ་འདི་ཀའི་མ་ན་མི་འདུག་པ། ད་རང་གི་ཇན་ཌ་ཙོགས་ལ་མ་ན་ཡ་ནང་པའི་ཇན་ཌ་ཙོགས་མི་འདུག་སོང་ཟོག་ཡ། ཏེ་ནེ་དར་ལྕོག་འི་ཟུག་ག་སྐྱིར་སྐོར་ང་ཅི་འགྲུབ་ཨིན་ལ་དར་ལྕོག་འི་ཙོགས་ལ་ལྕང་མ་ཅ་ཏེ་ལྕང་མའི་གོས་ཀྱི་དར་ལྕོག་པོ་སྤར་ཆེན་ཡ་ལེ། སྔན་མ་སྤར་ཆེན་དག་སང་སྤར་ཨིན་ནོག། དུ་ཁྲིམས་པོ་སྔན་མའི་ཁྲིམས་ལ་ལུས་སེ་ནོག། ད་རུང་ཚུགས་པའང་ལུས་སེ་ནོག། དག་སང་ལུས་སེ་ནོག། ཡ་ཏེ་ནེ་ཨ་ཚང་མ་ཏེ་ངེ་ཞ་མཁྱེན་སལ་ནོག། བཟང་པོ་རི་ཟེར་ས་ནོག་ཡ། དུ་ནེ་ཡ་དག་ས་དེ་ཁ་ཐོག་ན་དར་ལྕོག་པོ་སྐོར་ལ་དེ་ཉམ་པོ་ཉམ་པོ་ཞུས་ཏང་། དར་ལྕོག་པོ་འི་ཙོགས་ལ་སྤར་ཆེན་ཡ་ལེ། ང་ཅི་ཡུལ་འགྲུབ་ཨིན་ལ། ཏེ་ནེ་ཡང་ཡུལ་ཀུན་ན་ཀྲུ་ཀྲུ་ཁང་པའི་ཀྲུ་ཀྲུ་ཀུན་ན་ཡོང་འདུག་པ་ཡ་ལེ། ང་ཞེ་ག་དག་ས་ལྕང་མའི་འི་ཟོག་པི་ཀ་ལྕང་མ་ཁྱོངས་སེ་ཏེ་ནེ་ལྕང་མ་གོ་ལིང་མོ་ལྕགས་མ་བཅུག་པ་ཏེ་ཀེ་ན་ཨ་ཟུག་པོ་དར་ལྕོག་སྤར་ར་ནོག་ཡ་ལེ། ཡ་ཏེ་ནེ་ང་ཞང་ཅི་ཞུ་ཟེར་ན་ཏེ་ནེ་ར་ལུག་སྐར་ར་ནོག་ཡ་ལེ། ད་ར་ལུག་གོ་ད་ར་ལུག་བ་ཡང་དང་དེ་ཇ་ལི་ལེབས་སེ་ནོག་ཡ། ཇ་ལི་ལེབས་པ་སང་ན་གཞུང་སེར་ཀ་ལ་ཐུགས་རྗེ་ཆེ་ཞུ་ཅེན་ཡ་ལེ། ཇ་ལི་ང་ཅག་ཕན་ཐོགས་འདུག། ད་ཅག་ཅན་ཤང་ཀུ་ཝང་ཀུ་བ་ཙེ་བ་ཙེ་ཡོང་ནོག་པ་ཡ། བ་ཙེ་ཀུན་ཡོང་ཙ་ན་རིའུ་ཀུན་ན་རིའུ་ཀུན་དང་པོ་རང་མ་ར་མ་ཆེན་མོ་ཀུན་ནི་རྔ་མ་ཅ་ཏེ་ཁྱེར་འདུག་བར་བར་ཡ། མ་དཀགས་པོ་འདུག་ཡ། བ་ཙེ་ཀུན་མ་རྩོག་པོ་འདུག་དང་དེ། ཏེ་ཕི་ཡ་ཇ་ལི་དགོས་གཏམ་འདུག། ཇ་ལི་མ་ན་ད་མ་ན་མི་མང་ཚང་མ་ཐོབ་སེ་འགྲོ་ཡ། ཁེབས་སེ་ཐེབས་ཨིན་ཡོད་འགྲོ། ཡང་མ་ཐེབས་པ་འགྲོ། ཏེ་ནེ་མ་ཐེབས་ན་ཡང་སེར་ཀ་འདུག་གུ་ན་སལ་དགོས་ཤེས་དུས་ཚོད་ཀ་སལ་ལེ་འགྲོ་སེམས་ཅན་རེ་བ་ཨིན། ཏེ་ནེ་ཇ་ལི་དགོས་དོམ་ར་ལུག་སྐར་ཅེས། ཏེ་ནེ་ཏུ་རོ་སྐར་ཅེས། རྟ་སྐར་ཅེས། བུང་སྐར་ཅེས། སྔན་མ་ཅོ་མེད། སྔན་མ་རྐྱང་ཚིག་ཟེར་ཁན་ཅོ་ཅེས། རྐྱང་ཚིག་པོ་ཡ་ལེ་ཨ་རེ་ཀ་ན་ཀ་ན་ཤིང་ཅིག་བོར་འདུག་བ་ལོ་ལོ། རྐྱང་ཚིག་གི་ནོག་ཡ་ལེ། ཏེ་ཀེ་རྐྱང་ཚིག་པི་ཀ་ཐོག་པི་ཀ་ར་ལུག་སག་བོར་ར་ནོག། ཏེ་ནེ་ར་ལུག་བོར་པ་སང་ཐུར་ལ་ཆེབ་མ་ཆེབ་ཏེ་ཀེ་བོར་ར་ནོག། དང་དེ་ཨིན་ད་རྐྱང་ཚིག་པོ་མེད་པ་དག་ས་ཕི་ལོག་ཨ་ཟུག་ཅོ་ཨིན་བོར་ར་ནོག་ཡ་ལེ། ཡ་ཇུ། ཏེ་ནེ་དེ་ཡང་བདེ་མོ་མེད་ན་ཏེ་ནེ་ངེ་ཞ་མོལ་ལ་མཛད། སབ་སི་ཀ་ཟུག་སབ་སི་ཀ་རབ་བང་མཛད་དེ་བརྗེད་མ་བཅུག། ཐུགས་རྗེ་ཆེ། བཀའ་དྲིན་ཆེ་ཡ་ལེ། ཏེ་ནེ་མང་པོ་ཞུ་ཡ་མེད་ཡང་། ད་ཡང་ཉི་མ་འགྲོ་མོ་འགྲོ་མོ་དག་ཡ་ལེ། ད་ཨིན་ན་སྔ་ཏོག་ན་སུལ་པོ་ལེབ་ཀྱི་འདུག་དོ་ཅིག་ལྟ་ཆེན་ཡང་ལ་དྭགས་ལ་ལ་དྭགས་སི་ཁ་པར་ཅིག་ཅིག་འདུག། ཏེ་ནེ་དེའུ་ཞིག་ཙ་པིག་གི་བར་བར་རེ་ཊི་བི་སག་ལག་མོ་རེ་ཡོང་འདུག་ཡ། བར་བར་ཡ་ཡང་ཡུག་ཤིག་ཡོང་མི་ནུག་ཡ་ལེ། ཡ་ཏེ་ནེ་འདི་ག་ཌི་ཊི་ཨེཆ་པི་ག་ཡང་ཉམ་པོ་ཉམ་པོ་ཐུད་བཏང་ན་ཙ་པིག་ཞིག་ཚིག་གསུམ། ཡ་ཏེ་ཨོ་ བ་ཇུ་ལེ། ཚང་མ་ལ་ས་ན་མཛད། ཏེ་ནེ་ང་རང་རང་བསམ་ཚུལ་ཆ་ཅེས་ལ་ཅང་མེད་ཀྱོག། ཅང་སྐྱོན་ཡང་ཆ་ཅེས་མེད་ཀྱོག། གནོད་པའང་ཅང་མེད་པ་ན་ཡ་ལེ། ཏེ་ནེ་ང་ཏང་ལ་དྭགས་ལ་ད་ལ་དྭགས་སི་ལུ་DTH པོ་DD ཀ་ཤི་མིར་ཟེར་ཏེ་ཡང་ཙ་པིག་ཞིག་མེ་ནེ་ཚད་ཅིག་མེ་ནེ་འུ་ནུག་ད་དོ་ཙ་པིག་ཞིག་ཊེམ་པོ་ང་ཏང་བ་ལོ་ཏ་རི་ཆ་ཉན་ཅེས་མེ་ནོག། གཞུང་སར་ཀར་གཟིགས་ཉན་ཅེས་མེ་ནོག། ང་ཏང་ཀལ་ཅར་པོ་སོ་སོ་ནོག། ཤེས་རིག་པོ་སོ་སོ་ནོག། ལམ་ལུགས་སྲོལ་སོ་སོ་ནོག། གླུ་དང་བཟོ་རྩལ་དང་བཟོ་གླུ་སོ་སོ་ནོག་ཡ་ལེ། ཡང་བལ་ཁ་ཆེ་སྣམ་བུ་ཐག་ཆེ་ཅི་ཏོང་པོ་དེ་ན་ཏེ་ནེ་ཡོང་ཅེས་ནོག། ཏོ་རྒྱས་པ་ཅོས་སེ་ཏེ་གུན་ན་ཏེ་ནེ་ཏེ་ན་ཕྱག་ལས་མཛད་མཁན་ཡོང་ཅེས་ནོག། ཏེ་ནེ་ཏེ་ག་ལ་དཔྱད་པ་མང་པོ་ཡོང་ཅེས་ནོག། བི་ཌིའོ་ཅོ་མཁན་ཐག་རིང་སི་བརྙན་ཐུང་ཁྱོང་ཉན་ཅེས་ཨིན་ནོག་གོ་བསམ་མ་རག། བསམ་ཚུལ་ཅིག་བཤད་དང་སེ་འདོད་ཙོགས་ལ། ཏེ་ནེ་ང་ཏང་ལ་དྭགས་ལ་མ་ན་ཧེན་བབ་ན་ཏེ་སྐན་ཅིག་གི་ཏེ་ནེ་ཅི་ཟེར་སོག་ད་ང་ཏང་ལྷ་རི་དཀར་མོ་ཚོགས་པ་ང་ཏང་མ་ན་ན་ཡོད་པ་སན་དོ་ཚང་མས་ཀྱང་ན་རིའི་སྐོར་ལ་དུ་གོ་བཤད་དེ་ཏུས་ཏུས་ཀ་བཤད་དང་བཤད་ནོག་པ་ཨིན་ནང་། ཏེ་ནེ་ང་ཏང་ཊེམ་པོ་ཉུང་ཙེག་མེ་ནེ་མི་ནུག་ཟེར། ང་དོ་རུ་སྐད་ཨིན། གཞུང་སར་ཀར་ལ་ལ་དྭགས་སི་ཡུ་ཊི་ལ་དྭགས་ལའང་རུ་སྐད་ཨིན། ཏེ་ང་ཏང་བརྙན་ཐུང་པོ་ཡི་གཟིགས་ཆ་ཟེར་ཟུག་པོ་བརྙན་ཐུང་ལས་ཏེ་ནེ་དུར་དར་ཤན་པོ་ཅི་ཡོག་ད་ཙ་པིག་ཞིག་ཊེམ་པོ་མང་ང་རིག་མཛད་ཉན་ཅེས་མེ་ནོག། མཛད་ཉན་ཅེས་མིན་མཁན་ཅིག་ཅི་ཡོད་ད་ཁོ་ཉན་ཅེས་ཨིན་ནོག་པ། ཏེ་དུས་ཚོད་པོ་མང་ང་རིག་རྒོ་འཛོམས་འདུག། ཏེ་ནེ་ཙ་པིག་ཙ་པིག་གི་ཚོད་ཅིག་མི་ནི་ཊ་ 5་མི་ནི་ཊ་ 6 འི་ཕི་ཡ། ཏེ་ནེ་ཙོགས་ལ་ཏེ་ཡང་མ་ན་མི་འདྲ་ཡོང་ཆག་པ་ནང་དེ་རིང་ཤེས་རིག་ཕྲུ་གུ་ན་ཅི་དང་ལ་སྟན་དང་སྟན་འདུག། ཡང་དོ་ཉེ་ཞ་མོལ་ལེ་འགྲོ་ཡ་སྟན་མི་ནོ་མ་མཐོང་ཁྱེད་རང་མིག་བཙུམ་སེ་འདུག་སྤེ་ན་ཙོགས། ང་མིག་པོ་ཏེ་ཉིས་ཀ་ཕེ་སེ་ལྟད་པ་ཡ་ལེ། ལྟས་པ་སང་ན་ཏེ་ནེ་ཡོད་ཀ་ཊེམ་པོ་ཉུང་ཙེ་རེ་འདུག་ཟེར་ཞུ་བ་ཕུལ་ལེ། ཇུ་ཐུགས་རྗེ་ཆེ། ཏེ་ནོར་བ་འཁྲུལ་པ་ཡོད་ན། ཏེ་ནེ་གཞུང་སར་ཀར་ལའང་ཏེ་ནེ་ཡང་ནོར་འཁྲུལ་ང་ཞའང་ཡོང་ཤེས་ཅེས་ནོག། དུང་ཞུ་གཞུང་སར་ཀར་ལ་རུ་སྐད་ཨིན། ཨ་པིལ་ཨིན། ཏེ་ཡུ་ཊི་ལ་དྭགས་ལའང་རུ་སྐད་ཨིན། ཏེ་ལེ་ཏེ་ནེ་བརྙན་ཐུང་རླུང་འཕྲིན་ཁང་པོ་ཏེའུ་ཟུག་པོ་DTH པོ་ཏེ་ནེ་ང་ཏང་དུར་དར་ཤན་པོ་ལག་མོ་ཏང་ཡོང་འདུག། ཨིན་ནང་ཊེམ་པོ་དུས་ཚོད་པོ་མང་རིག་ང་ཏང་ཤེས་རིག་སོ་སོ་ཞིག་ཨིན་ནོག། ལམ་ལུགས་སྲོལ་སོ་སོ་ཏེ་ཕི་ཡ་ཏེ་ཀལ་ཅར་སོ་སོ་ཨིན་ནོག། ཏེ་ཕི་ཡ་ཊེམ་པོ་མང་རིག་མཛད་ཉན་ཅེས་མེ་ནོག་ཟེར་ཞུ་བ་ཨིན། རུ་སྐད་ཨིན། ཐུགས་རྗེ་ཆེ། ནོར་བ་འཁྲུལ་པ་ཡོང་ཤེས་ཅེས་ནོག། ཏེ་ད་ཀ་རི་ཀ་ང་ཏང་སེར་སྐར་ནང་ག་རམ་ཅིག་ཅིག་ཡ་ཡང་ཅི་ཆ་ཤེས་ཅེས་ནོག། ཡོང་ཧོ་སག་ཏ་ཡོད་ནི་གར་བ་རི་ཧོ་སག་ཏ་ཡེ་ཏེ་ཟེར་ཆ་སྤེ་ར་བདེ་མོ་མེད་འགྲོ། ཚིག་འབྲེལ་བདེ་མོ་མེད་འགྲོ། ཡར་བརྗོད་གཞི་བདེ་མོ་མེད་འགྲོ། ཏེ་ནེ་བསམ་ཚུལ་སོ་སོ་བཤད་ཅེས་སི་ཏ་རི་ཁ་མེད་འགྲོ། ཏེ་ཕི་ཡ་ང་དགོངས་པ་སལ་ལ་མཛད་དེ་ཞུ་བ་ཕུལ་ལེ། ཇུ་ལེ། ཐུགས་རྗེ་ཆེ།